Hello. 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 Hello.吃了又变。阿酷哇！拉咩的 page 酷，酷汉尼的拉酷。page กูลาแห่เนี่ยที่ Digimon page กูแห่เนี่ยป่าวามลามาป่าวามลาไม่ติดแล้วเดี๋ยวลาแห่เนี่ยซานิมิสมามาสุดายังเก่าเนี่ยที่มาแกนารีมาป่ะลามิลี่ชิดเดลามิลี่อะไรชิบะเอ้กงลงยังชิบะเลยซาจังมาได้ท้าวกูละกูละนั่นดิปัดดินเนี่ยนี่เอ้ยเลี้ยงยาเอาแล้วเปลี่ยนลากีบาตรียาเอาแล้วเปลี่ยนลากีบาลามิลิตรียาเดเป็นยาหยอดดาลเลยคู่มาคู่หยอดดาลเลยทีนี้ยันนี่มาหยอดดาลมันก็ถอดละสันนั่นไงถอดละส่วนยันนี่ก็ไหนเราก็หยอดดาลแม่ลี่อะไรมันนี่บาบิชแม่ลี่เรื่องลามิชคู่เราดีมองเลยมั้ยอ่ะดีว่าบอกว่าจะวีฟอร์เลยมันได้เพียงเพียวพิมพ์ไหมเนาะมองเลยมั้ยจ้าลี่บาเลยน่าจะยังชุบยาบาเลยแล้วเป็นยังเราสู้ไล่แม่ลี่เนาะดีมากขาดแต่ชิ้นไม่เสียเนี่ยสู้เราสู้ไล่แม่อะไรเลยสรอกเดี๋ยวได้หมอบูป่าเลยมาอีดูแลป่าเลยแล้วแม่มาแลป่าเลยแล้วแม่ยายก้าเสียแลป่าเลยจะมาลีแลป่าเลยอันนี้บอกแล้วจิ๋วดิฉันสูบยาเอาเนี่ยมันได้เพื่อช่วยไล่เพื่อไล่แม่ลีเนาะแค่ปวดฉี่อ่ะหอบอยู่จนรู้ยัวเลยล่ะเลยบ้างยัวแพ้เลยล่ะมาป้อเฮ้เฮ้มีด้วยจริงเนี่ยเต็มแม่เต็มเลยแม่เลี้ยงลาบุชิบาร์เลยว่าเลยดีละอะคุณเลยดีละลามีเลยเพจกูเลยฮันเลยดีละลาแห่เนี่ยกูเลยแม่มากว่าตรีปีสาพอละปะเนาะมะกวยมาเนาะฉีบเลยลาเมมะกวยเปลี่ยนลายามะมะกวยกูตะดิ้นจุลาบีนี่ลาเมก็ง่าราเลยฮัตตูฮักกูเปลี่ยนลามะตะดิ้นจุลาบีนี่ปะเนาะอินอนิมัสกะป่าเลยป่าเลยป่าเลยลีมีเป็นน้ำมาเลยสวาเลยมอลมีอังกาก็มันจีงเนี่ยฮักนี่เนาะเพจก็ฮักเกะฮักเกะใช่ว่าเลยลาฮันเนี่ยเลยลามีก้าวเลี้ยวเลยลามีเพจพูดหน้ามาไอ้ดิจิมอนเพจดิพูดหน้ามาลาไปไม่ใช่ดีมาจ่าดีกว่าคุ้มมาโอ้เพจเลี้ยวแต่ตัวนู้นอ่ะบาร์ดาเลยฮะแต่ลินดาล่ะบอกแต่ลุยมาแต่ลุยดาดาเปล่าไหมมาแต่ลุยดาดามาหล่าเนาะมันมีอะไรกันนะกูรีดก็ได้ทุ่งแซมแบบบอกว่าที่มันราคาตีมาเยอะจ้าสุดหรอ
မှားလာတယ်တမောင်းတောင်းမှားလာတယ်ဘာလဲအဲ့လိုပဲစားချင်တယ်ကိုဆက်ဆက်တယ်ဒါဟိုတုံးရဲ့ဟေ့လားဟာဘာလို့အဖုံးဖွင့်ပေးသွားပါလားမောင်လေးပူလို့အဖုံးဖွင့်ပေးသွားပါလားသူတို့ထွက်သွားချက်စရာတွေရတယ်ပူမယ်အဲ့ရမဟုတ်အဲ့ရမဟုတ်တော်ထီမလေးပါတော်အလဲထဲမှာတယောက်ပဲရှိတယ်အေးလို့ဝိဒါအောက်မှာတယောက်ပဲဆိုတော့မနိုင်ဘူးဖြစ်မမရေးတဲ့အမြဲအားပေးရဲ့ရွှေပန်းတော့ခုနှစ်မိုင်မှလည်းအားပေးခဲ့တယ်မော်လမြိုင်တော့မလာနိုင်တော့ဟုတ်တယ်မအခုဟိုဟာလေးဟိုဟာအောင်လန်တော့ရွှေအောင်လန်တော့အောင်လန်လည်းပြန်လာပါမယ်ရှင်ပြန်ငှားမယ်လို့ပြောတယ်ပြန်လာခဲ့မယ်အခုကတော့ဒီမော်လမြိုင်က water wave for ပေါ့နော်ဟိုဟာအဲ့လိုပဲရေရေလိုင်းဥယျာဉ်ပဲအဲ့လိုပဲပြောစရာကြီးအဲ့ဒီမှာအဲ့ဒီမှာပါမှုလိုက်တာတမောကြီးတော့ဟိုးဒီမှာကျတော့ဒီမှာကျတော့လေဟိုကလေမော်လမြိုင်ဆော့လေယူရီးယားနဲ့နီးလို့ဟိုကအေးပေါ့အဲ့နော်အေးပေါ့မြောက်လေလို့ပါတော့အဲ့ဘက်နဲ့နီးတော့ဒီဒီကအစားတောက်တွေရလို့ယူရီးယားအစားတောက်တွေရလုံးဝအနက်နဲ့ဆွဲဆောင်နေဘိုက်ဒစ်စာနေမရတော့ဘူးသူပေးစမ်းဒီသူလည်းမပေးဘူးပေါ့ပဲသွားယူလိုက်တော့သူတွေပါတယ်ခယူစားမယ်ခယူစားတာပေါ့အမလေးအကုန်စားပေးနေစားဆိုအကုန်စားတယ်ပေါ်မြန်ရောက်နေတာဟုတ်ပါတယ်ဒီမှာပါတုံရဲဟီးလေးမိကြည့်လိုက်မယ်နော်ခုကကာကူပါမှာအမေတုံရဲဟီးအရင်ကြိုက်နည်းနည်းအချိုးနည်းနည်းလုံမလားတုံရဲအချိုးဆိုတာလေအုံးနို့မရအဲ့နို့ရတာပါပူကြိုက်တိတ်ပန်လည်းဒီမှာညညဆိုနွားနို့တောက်နွားနို့ဟဲ့တိတ်ပန်လည်းထိမှာညညဆိုနွားနို့ကတောက်ကောင်းတယ်ကဲဒီတိပန်လည်းလိုက်ပို့ပါနော်တို့ရှာမယ်တင်ကြီးလည်းခုနတဘူးဝယ်တာနော်မော်နီတာတဘူးကုန်တောက်ပြင်မယ်ပြင်ပြလဲချလဲချချီချီပန်းပြီးပွဲမှာခရက်တာနေမနော်ဟာပင်းနေပါညီမပြုံးလေလာခဲ့ပါစူလိုင်းချစ်လို့ချစ်တဲ့နော်လုံးသားအောင်ဤပီနီလာမြင့်မူစားကောင်းလားစားကောင်းတယ်ရှင်ဟိုလေးလမင်းစာကြီးကြော်သွားရစ်ပစိုးနဲ့နော်ဟိုမျက်စိရနေနေရှင်ကုတုကုတုဒူဒူဒူကောင်းလားတမိုးတော့ကောင်းလားသမီးမသမီးလေးအရင်ချပင်ကောင်းမနော်သမီးလေးစားခြင်းလေးကြွကြွကြော်လဲမှားတယ်ခဏပြောကြော်လဲမှားတယ်是的，好嘛。冰花，是的。好，你那没有呢？我们要的钱，他是我们需要了。阿斌的，我们要的钱，我们退了的呀，你那边。阿斌，那谁让你老穿嘛？老是拿他，让你家人拿钱来穿没？让你家人那边拿钱来的钱呢？不呢？အဲ့ဒီထွက်မယ်ထွက်ဖို့ရှိရပေါ့နော်တရက်နေ့ကိုကြာတော့20နေ့ကြာလို့ရှိရင်ဦးမြောင်လို့ရှင်ထွက်မယ်ပြီးရင်လာကုန်ပြီးွားမှနောက်တစ်ပုတ်အွန်လိုင်းပွဲကတရင်ကျပြတ်ရပေးမယ်ပြီးနေငွေကြမ်းမလာမစိုးဘူးလားတရားကဟိုတနေ့ကတော့ဘန်ကောက်ကနေငားတယ်ပြီးတော့မလေးရှားကငားတယ်အမတ်ပြန်မပြောသေးလို့ဈေးအဆင်မတည်လို့လက်တူပဲမင်းများစက်မှုစုံလန်ကားတဲ့ကွတ်တီကိုလည်းအရန်စားကောင်းတယ်ကဲမှတ်လိုက်တော့စက်မှုစုံကွတ်တီကိုတက်ပန်လန်နွားတို့ကောင်းတယ်လာမေးလာပို့ပေးရမလားအမေချစ်ဖို့ကောင်းလိုက်တာတော်စင်လာပို့ပေးပါလားကာကူတော်စင်ငါတို့ခုဟိုမောင်လေးမလားဟုတ်ပါလေလက်ဘရစ်တငယ်ချင်းလေးမာကြီးဘလို့သိမှာတော့နာမပြောလို့မသိဘူးလေအသက်40ပြည့်ပြီလားအမလေးနော်အမလေးနော်အခုမှ33ပဲရှိပါသေးတယ်ရှင်ကျွန်မတကယ်နုပြိုတဲ့ရုပ်ကလေးကိုကြည့်ပါအသက်40ပြည့်ပြီလားလို့ညတို့မဆောင်ဟောရန်လေးရန်လေးဖြစ်နေပြီရန်လေး
မလေးရှားဆိုဘူးမလေးရှားဒီကြီးဒီဘူးဆိုပြီးတော့တစ်ခါလာပြောသေးတယ်ဘာဖွင့်ပွဲလို့တော့ပြောတာဟုတ်ပြောဘာမှပြန်လည်းမပြောသေးဘူးမလေးထမင်းလေးရင်ပေးပါလားမာလာမလို့မာလာတယ်မပါလေထမင်းလေးရအောင်စောက်လိုက်ရပြီထမင်းလေးရရနေလားအေးဒီမှာလောက်ပါလာယူရမလားတို့တယောက်လည်းမနိုင်တိဖန်ဒီလည်းကြိုက်တယ်မူရင်းရတာလည်းလဲမပြတ်စီးမပြတ်စီးစေချင်ဦးမရေတဲ့ဒါနဲ့ချစ်တယ်33နှစ်အရွယ်ရွယ်တူပဲလာမင်းကပုံနုပုံငယ်အမင်းနဲ့အမင်းနဲ့ဖင်မရနဲ့တော့ခက်ကမကောင်းဘူးတဲ့အော်အရင်တနာပကောင်းတော့အဲ့လိုပြောတဲ့သူတွေကိုတကယ်တနာဟာတမီးကလာပြီအေးပါတယ်မောင်လေးမာရီတို့ထမင်းလေးအရင်ချပေးပါလားထမင်းလေးစားရမယ်ဆိုရှင်နေဝမ်းတာမိမှာမလေးဒီဘက်အနေနဲ့တို့မလားဒီဘက်အနေနဲ့တို့တနည်းတို့လိုက်အေးရတယ်ရစက်ကတ်ရပါဆယ်လုံးညာမြကွင်းလေးညိုနာဆောင်ဆောင်ကြပါလားလို့မင်းမင်းလည်းလာဟင်ကုန်ပါမင်းလည်းခါရဘာမင်းကပြကကာယမဏီညာလေးတဲ့တို့ချစ်လေးလာမင်းကပြအိမ်မကပြကာယမဏီညာလေးတဲ့ကိုချစ်လေးအိမ်မကပြဘယ်ကုန်းနိုင်ရမှာတဲ့လေးထမင်းရလားထမင်းမနေ့ကတော့စားလာသေးတယ်မနေ့ကမို့ပေါ့ဟိုလောက်ကငါတို့ထမင်းစားချင်ပေးချင်တော့ဖြစ်ပါနှစ်နိုင်ခွဲလောက်ကနော်ခုဘိုက်ကရမ်းစားနေပြီမာဒီရသူတို့ဘာလဲပွဲငါးတွေကတော့ခုနှစ်နိုင်ထမင်းလာပို့မယ်ပြောတယ်မစောက်နိုင်တော့လို့ထွက်လာပို့ဆိုးသွားမမာစားနေနေခင်းနေရရောက်နေထမင်းမချပေးသေးဘူးခုနရနေပြီလို့တော့ပြောကို့ကသွားယူလို့သွားယူလိုက်မလားအဲ့ဆိုင်လူတက်ချင်လာဟုတ်ပြည့်ရွှေရတာပေါ့ရွှေရတာမြွေရရတာတွေကိုလေးစားမှုရမောင်လေးမလောက်တဲ့ဟာဘယ်လောက်ထိဆိုးသွားသွားလို့လဲမောင်လေးရဲ့မမမှုတီးလုံးနေပါလေနည်းနည်းလေးမြိုင်တော့တာပဲရှိရလေမြဲမြိုင်လေးလောက်လိုက်တာလေဆိုးသွားဆိုဒီချီနဲ့သွားတာဒီချီဒီချီမှုတသက်ဒီချီမှုတသက်လေအဲ့ဒါအခုနောက်တင်လာတဲ့ဟာဒီချီမှုအဲ့ဒါသူများလောက်ပေးတာမလောက်တာမဟုတ်ဘူးမတချင်းနဲ့သူများလောက်ပေးတာသူများဒီချီဆရာတွေကလောက်ပေးတာပေါ့နော်ခုကဘယ်လိုလဲဆိုတော့မတချင်းထွက်သွားတယ်ဆိုလို့ရှိလို့ရှိရင်အဲ့တချင်းလေးကိုပရိသတ်ကနည်းနည်းလေးကြိုက်တယ်ဗညာဆိုလို့ရှိရင်ဒီဂျီဆရာတွေကပေါ့နော်ဒီဂျီဆရာလေးဒီဂျီဆရာတွေကအဲ့လိုမျိုးတချင်းကိုသူတို့ရဲ့အဲ့လိုမျိုးဒီဂျီတွေနဲ့ဖန်တီးပြီးတော့အဲ့လိုမျိုးလုတ်ပေးကြတာတချို့တွေကလေအဲ့လိုမျိုးပေါ့ကိုလုတ်တာမဟုတ်ဘူးလာမင်းအခုထွက်ထားတဲ့ဟာကျတော့မြန်မာမှုလေတီးလုံးနေပါလေဝိတ်တက်မှာဆိုလို့ဟိမဲစာမာကြီးညိုင်းရှင်ဟုတ်တယ်ဗိုက်တယ်စားလာပြီဟင်းနေကြီးပဲခြားတယ်မာကုံတော့မဟင်းနေမှာဟင်းနေထိုင်စားနေမာကြီးတို့ပြမယ်မာကြီးတို့ချိလိုက်ဟင်းနေစားတယ်မစားကြအောင်စားအောင်လည်းကြည့်လိုက်စားလို့ကြည့်လိုက်တစ်ခုတော့မေးလို့ရမလားဒီမလေးနှစ်ခုမေးရပြီရပြီလည်းနေငန်းနေရတော့ပြန်လာရခဲ့ပါပြီကွယ်နောက်ဆုံးတော့ထမင်းမင်းကစားနိုင်စားမအားရှိမှာကနေပြောကြရပြီလားဟုတ်ပြီအေးကျေးဇူးပဲဆက်ကြော်လာလားသမိုးတော့မင်းကြိုက်ရဟုတ်လားမြဲမှာပဲညာရရပူပူဝေးနေလားရတာဒီဘက်လားဒီဘက်လာလိုက်ပါဒီမှာဒီခုံလာထားလိုက်လားတော်တော်ဝေးနေနေခုံကြီးကရမ်းကြီးနေကောင်းလာထိုင်လိုက်အေးလာမင်းကဘလောက်ဆက်စားဝင်းတောက်ဘိုက်တော့ပူတယ်
Smak. มันมีอย่างนี้ไปแล้วเป็นไงพอดาวเวฟมาเพียบพี่มาพี่ไปอะไรเนาะเดี๋ยวนะจ๊ะนี่ก็ใช่อ่ะอะไรไปผิดตอนนั้นนี่อาบ้าไปอ่ะอาบ้าอย่างซาลาบีอันนี้ก็จะหมักน้ำพันลงน้ำเราไว้มาดูเลยจีเสียงนิ้วไหมอ่ะแม่แม่ตาจะชอบเลยเดี๋ยวล่ะจะอะไรกันเนาะเอาละนับไปไหวเลยไหมทีจีเป็ดที่ต่อมาแล้วจะทำยังไงทีจีเป็ดมันดิ้งจะเช่นนั้นสุดเลยก่อนจะเช่นนี้เป็ดเช่นนี้มั่งดิเขาขึ้นไม่ใช่หรอลงเลยจุยงเหรอทางกับลาบ้างนะจะนอนกับลูกชิมาอัสสัสซิมบีกับว่าภาษาไม่รู้เลยกับว่าสุราแต่ยังไม่มาหอบกว่าแต่ยังไม่มาหอบกับว่าสุราก็แผ่นดีโลใหญ่ก็มีอะไรอุตยาเวโอ้ลุงมีอีกว่าลุงจะเวพิสูจน์อะไรสอดเตยาเวงอ่ะบ่เนาะก็มีที่ดูดีไปเต็งเวชีเอ็ดดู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 ยาบ่เนาะเตยาเวเตยาเวเวสูดเอาก็ว่าเวยามลุงยังสูสูบีกว่าเปียวไปเต็มกระดาษดินเนี่ยหรือเปียวลิสูเปียวเต็มหรือเปียวใหญ่บ้านพี่ที่ที่เทเปียวชื่อห้องเนี่ยน้องทำไมถึงห้องแม่เว็บพิธาต้องมุ่งพิจารณาต้องมุ่งโดนลูกได้ไหมลูกสินาถาบอกเนาะแล้วไม่รู้จะรอผู้เด็กชื่อห้องลูกเดาน้ำมันแข็งก็แอบทำไมเลยชื่อห้องนี้เนี่ยแล้วไม่รู้จะชื่อห้องนี้เนี่ยโอ้ไม่รู้แบบไหนยังคิดน่าจะเทได้ที่ชื่อนี้บอกเนาะงั้นใช่ไหมไอ้ลูกไม่ตีอยู่บอกก็แอบลูกหาลีเปลี่ยนลูกด่าบ้าโอ้ลูกไงไม่ตีเปลี่ยนน้องดูจีจะยังใจด่าบอกก็แอบก็เลยมาชิงนี่เปียกูเปียสูได้ตีสูได้เลยตีตัวหาบีนี่มาชี้ดอกเลยก็มีโมโลเปียลงแต่ทำแม่ชุบเลยจะจ้าเนาะน้ำมันแข็งบอกเนาะหลุดเพี้ยนนะมาชุบจ้าเลยใจจ้าไปพี่สามเอาจีอันม้วนมาหลวยซาไซไปซาพี่สาวหลวยมาชิงกูจะเล่นหัวลูกหรือขึ้นชาอะไรดิมันไม่ขอเป็นบ้ามันมันแต่มันมันแต่เดี๋ยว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 
嗯，没有就他来某边去了，就连忙爸妈又，我对白边熬你的了，那，开嘛飘飘起来，那没有那飘哒哒的起，那阿哒哒的起，不喏，那么公饭嘛撇掉，公饭撇了没？做伢边边喏来么嘛？像侬比家里对面路天边米白，其实就买些面对，都没有，我都没有说了，完蛋不喏？这个表，那么摘摘就行了。完蛋，我那边呢，我不表嘛。这前六盘地说，还俺爸爸买，还包多，我爹们啦，俺们有那么一月他爸，我那边每天拿呗那撇多不咯？前六那么六摘多少哩？有没有？阿斌喏，今天在路上，也懵了哇，那个老婆，我那边，老板，哎呀，我怎么也睡熟哎？爸妈你在不要呢？啊？好不，好不，你妈没了嘞，人家，我啦，都没了八块，没了。老来的，那没有，没是你家里，那没有，伢生了奶，有的奶，有的那没有，碰壳的，碰壳的，跟咱表姐来，跟咱表姐呀，别可能没有来两年钱，我都亏没当没呢，那没有，皮条哥两壳的，哎呀，吃熟了，看来我能看来我，看东西老少不老来哟，啥里也没老的，老啥没贵。那老李咋没了？嗯嗯，我来不跟了哇，这个我们也来呀，我这里不拉，我刚好这里来把买，然后阿斌来把这里买。ไม่เด็กหน้าละไม่เด็กหน้าละไม่เด็กหน้าละเด็กเราก็เขาจะเละเด็กมีกระบาดโดนสู้ยังดียังไม่ทราบในวัยจำแบบจะบูเราทราบมันจะบูสูงมองอยู่ทางในเฮียทราบดูกันนะล่ะทราบทราบเนี่ยมันหลังเนาะทราบเนี่ยแบบยังไงอะเนาะทำไมเราซาลุสตายอืมอืมเดี๋ยวน้องนายมาอีกเป็นหิมบุรีกงสวยละตาเล่นหนูตาเหล่ามันเนาะปะปะ